ຄລິບວິດີໂອນີ້ເປີດເຜີຍຈາກທະຫານຣັດເຊຍທີ່ຈັງຫວັດອູຮັນ. ຂ່າວແຈ້ງວ່າຢູເຄຣນໂຈມຕີ. ລົດຄັນນີ້ມັນເປັນລົດລາກປືນໃຫຍ່ນະພີ່ນ້ອງ. ຂ້າງຫຼັງລົດນະ ຕູດລົດນະ ມັນຈະເປັນປືນໃຫຍ່ D30 ລາກຈູງຂອງຣັດເຊຍ. ອາວຸດໄມ່ຊາບຊະນິດທີ່ຢູເຄຣນເຂົາໂຈມຕີ. ທະຫານຣັດເຊຍເຂົາຖ່າຍເຜີຍແຜ່ຕາມໂລກອິນເຕີເນັດທີ່ຈັງຫວັດອູຮັນ. ການໂຈມຕີກໍແມ່ນຍຳນະພີ່ນ້ອງ, ຢ່າໄປຄິດວ່າ ໂອ້ຍ ໃຄກໍໂຈມຕີໄດ້, ໄມ່ໃຊ່ນະ. ລອງນຶກສະພາບດູວ່າ ໄລຍະຫ່າງກັນ 20 ກິໂລແມັດ 30 ກິໂລແມັດນະ ເຂົາໂຈມຕີໄດ້ຍັງໄງ? ມັນແມ່ນຍຳ, ຄວາມໝາຍກໍຄືວ່າມັນແມ່ນຍຳ. ອາວຸດຊະນິດໄຫນທີ່ເຂົາກະແທກເຂົ້າໄປ ສາມາດທຳລາຍປືນໃຫຍ່ D30 ຂອງຣັດເຊຍໄດ້? ອາວຸດຂະໜາດໄຫນ? ລະເບີດເປັນຍັງໄງ? ເພາະຮູບລັກສະນະຂອງປືນໃຫຍ່ແລ້ວມັນຈະເປັນເຫຼັກໃຊ່ໄໝ? ມັນຍັງສາມາດໂຈມຕີໄດ້. ນີ້ຄືຄ້າຍຂອງຣັດເຊຍທີ່ຈັງຫວັດອູຮັນຖືກຝັ່ງຢູເຄຣນໂຈມຕີ.